ຄົນທັງຫຼາຍ, ມະນຸດທັງຫຼາຍ, ສັດທັງຫຼາຍ ຕົກຢູ່ໃນເງົາມືດ ຈົນວ່າບໍ່ເຫັນເງົາຂອງຕົວເອງ, ຕົກຢູ່ໃນຄວາມມືດຈົນບໍ່ເຫັນເງົາຂອງຕົວເອງມາເປັນເຄື່ອງປຽບທຽບ. ພຸດທະເຈົ້າເພິ່ນຈຶ່ງໃຊ້ຄຳວ່າອະວິຊຊາ ເປັນປັດໄຈໃຫ້ມັນເກີດສັງຂານ ຄືຄວາມຄິດນຶກປຸງແຕ່ງຕ່າງໆນານາສາລະພັດ ກໍ່ໃຫ້ເກີດເປັນຮູບກາຍ ຫຼືປ່ຽນພົບປ່ຽນພູມ ເອີ້ນວ່າສັງຂານໝົດ. ແລະ ມະນຸດທັງຫຼາຍ ຖ້າບໍ່ມີທຳເຂົ້າມາເປັນເຄື່ອງແຍກເຄື່ອງແຍະແລ້ວ ຮຽກວ່າຢູ່ໃນຄວາມມືດຈົນບໍ່ເຫັນເງົາຕົວເອງ, ທຳລາຍໂອກາດຂອງຕົນເອງ. ນັ້ນແຫຼະ ຈັ່ງບອກວ່າເຮົາຊິທຳລາຍຕໍ່ໄປ ຫຼືຊິສ້າງໃໝ່ ເມື່ອມີໂອກາດແລ້ວ. ຫຼາຍຄົນທີ່ເດີນທາງມາທີ່ນີ້ ຫຼືຫັນໜ້າເຂົ້າສູ່ທຳ, ບາງຄົນກະມາດ້ວຍຄວາມບໍ່ຮູ້ເລື່ອງຫຍັງ, ບາງຄົນມາດ້ວຍຄວາມອົກຫັກຜິດຫວັງ, ບາງຄົນມາດ້ວຍຄວາມເຈັບປວດຈາກຄວາມຮັກ, ບາງຄົນກະມາດ້ວຍຄວາມບໍ່ມີຊັບສົມບັດອື່ນອີກແລ້ວ, ມາດ້ວຍຄວາມເບິດເນື້ອເບິດໂຕ. ນັ້ນແຫຼະ ຈຶ່ງບອກວ່າຫຼາຍໆຄົນທີ່ຕົກຢູ່ໃນຄວາມມືດຈົນບໍ່ເຫັນເງົາຂອງຕົວເອງ ຈຶ່ງຮຽກວ່າທຳລາຍ. ຖ້າໄດ້ຟັງທຳເດ້ ມັນຈຶ່ງຊິປ່ຽນໄດ້. ນັ້ນແຫຼະ ເຮົາຊິທຳລາຍຕໍ່ໄປ ຫຼືຊິສ້າງໃໝ່ ໃຫ້ຄິດເອົາ. ບາງຄົນກະມາດ້ວຍຄວາມແກ່ເຖົ້າຊະລາແລ້ວ ຢາກທຳ ແຕ່ທຳໄມ່ໄດ້ ເພາະຮ່າງກາຍບໍ່ໃຫ້ຄວາມສະດວກ. ຢາກທຳ ແຕ່ທຳໄມ່ໄດ້ ເພາະຮ່າງກາຍໄມ່ໃຫ້ຄວາມສະດວກ. ນັ້ນຮຽກວ່າໄດ້ທຳລາຍຕົວເອງມາແລ້ວ. ແຕ່ວ່າຍັງດີທີ່ມີສຳນຶກໄດ້ນະ, ຍັງພໍມີໄດ້ສຳນຶກຢູ່. ຢາກທຳ ແຕ່ທຳໄມ່ໄດ້ ເພາະຮ່າງກາຍບໍ່ອຳນວຍຄວາມສະດວກໃຫ້ແລ້ວ, ແກ່ຊະລາມາກແລ້ວ, ເຈັບແຂ້ງເຈັບຂາ, ຕາບໍ່ເຫັນຮຸ່ງ, ຫູກະໜວກ, ໄດ້ຍິນມັ່ງບໍ່ໄດ້ຍິນມັ່ງ, ຟ້າຟາງ, ບາງຄົນກະພິການແລ້ວນະ. ຈົນເຖິງວ່າ ຖ້າກູຫາຍຈາກຄວາມອຳມະພາດອຳມະພຶກນີ້ ກູຊິໄປເຮັດເດ້ ນັ້ນ ມັນເບິດໂອກາດ ເຫັນບໍ່ລະ? ຈັ່ງຊັ້ນ ນັ້ນແຫຼະ ຈຶ່ງບອກວ່າ ຫຼາຍຄົນກໍຫຼົງມົວເມົາ ເພີດເພີນຢູ່ໃນຍົດຖາບັນດາສັກ ອຳນາດເງິນທອງ, ສິ່ງທີ່ເງິນຊື້ບໍ່ໄດ້ ມື້ວານນີ້ ເງິນຊື້ຄືນມາບໍ່ໄດ້, ຮຽກວ່າອະດີດ ຊື້ກັບຄືນມາບໍ່ໄດ້. ເງິນຊື້ບໍ່ໄດ້ຄວາມແກ່, ຄວາມເຈັບ, ຄວາມປວດ, ຄວາມປ່ວຍ ແລະ ຄວາມຕາຍ, ເງິນຊື້ບໍ່ໄດ້. ນັ້ນແຫຼະ ເຮົາຊິທຳລາຍຕົວເອງຕໍ່ໄປ ຫຼືເຮົາຊິຕັ້ງໃຈໃໝ່ ໃຫ້ໂອກາດຕົວເອງ? ເຮົາຊິເປັນຜູ້ທຳລາຍ ຫຼືເຮົາຊິເປັນຜູ້ສ້າງ? ສ້າງນີ້ກະຄື ແຕ່ກີ້ຄຳວ່າທຳລາຍນີ້ ຕົກຢູ່ໃນຄວາມມືດຈົນບໍ່ເຫັນເງົາ ໃນອະດີດ, ໃນອະດີດຊີວິດເຮົາທີ່ຜ່ານມານີ້ແຫຼະ, ບໍ່ວ່າຕັ້ງແຕ່ອະດີດ ປັດຈຸບັນ ຊາດນີ້ແຫຼະ, ອະດີດທີ່ຜ່ານມາທັງເບິດພຸ້ນລະ, ຮອດຊາດທີ່ແລ້ວນະ ນັບປະມານບໍ່ໄດ້ຈົນເທົ່າດຽວນີ້ນະ. ນັ້ນແຫຼະ ເມື່ອໄດ້ຍິນໄດ້ຟັງທຳແລ້ວ ປ່ຽນຄວາມເຫັນໃໝ່. ແຕ່ກີ້ເປັນມິດສາທິດຖິ ບໍ່ເຂົ້າໃຈອີ່ຫຍັງ, ເຂົ້າໃຈ ບໍ່ເຫັນຄຸນຄ່າຂອງຕົນເອງ. ກວ່າຈະໄດ້ເກີດມາເປັນມະນຸດ ມັນຍາກ, ມັນຍາກມາກໆແລ້ວ, ເລີຍເອີ້ນວ່າບໍ່ເຫັນຄຸນຄ່າຂອງຕົວເອງ ແລ້ວກໍມາທຳລາຍຄຸນຄ່າຂອງຕົວເອງ. ປ່ອຍໃຫ້ການເວລາກືນກິນມາເລື້ອຍ. ຢາກຍ້ອນກັບຄືນໄປ ຖ້າກູເປັນໜຸ່ມເດ້ ກູຊິເຮັດນັ້ນຊິເຮັດນີ້ເພື່ອປະໂຫຍດສັງຄົມ. ຖ້າກູບວດໄດ້ ກູບວດແລ້ວ ໄປເດ້. ນັ້ນແຫຼະ ຮຽກວ່າທຳລາຍຕົວເອງ. ມາຄິດໄດ້ບາດ ທຸບພົນລະພາບ, ທຸບພົນລະພາບແລ້ວ ອຳມະພຶກອຳມະພາດແລ້ວກໍມີ. ພວກຜູ້ຍິງແກ່ເຖົ້າແກ່ຊະລາ ຫູຟ້າຕາຟາງ, ແຕ່ກີ້ມົວແຕ່ເພີນ ແລະ ມົວເມົາຢູ່ໃນອຳນາດຍົດຖາບັນດາສັກ ຫຼື ຄວາມລ່ຳລວຍກັບການທຳມາຫາກິນ, ຫຼາຍຢ່າງໃນຄວາມເມົາຂອງຄົນນະ. ແຕ່ວ່າຈົ່ງໃຫ້ໂອກາດຕົວເອງຊະ, ມັນບໍ່ສາຍດອກ ຕາບໃດທີ່ເຮົາມີຊີວິດຢູ່. ແມ້ພຽງມີຊີວິດຢູ່ພຽງອີກແຄ່ວັນດຽວ, ແຕ່ລະລຶກນຶກເຖິງສິ່ງທີ່ມັນເປັນສຳມາທິດຖິ ຄືຄວາມເຫັນອັນຖືກຕ້ອງໂດຍຊອບທຳ. ສຳມາທິດຖິ ເຫັນວ່າສັດທັງຫຼາຍເກີດເທົ່າໃດຕາຍເທົ່ານັ້ນ, ເຫັນວ່າສັດທັງຫຼາຍຫາຄວາມຈີລັງຢັ້ງຢືນບໍ່ໄດ້, ເຫັນອະນິດຈັງຂອງທຸກສັບພະສິ່ງ ຄືຄວາມບໍ່ທ່ຽງແທ້ແນ່ນອນ, ເຫັນອະນັດຕາຂອງທຸກສັບພະສິ່ງ ມີຄວາມແຕກດັບສູນສະຫຼາຍເປັນທຳມະດາ. ເຫັນຄຳວ່າສັດໂລກເປັນໄປຕາມກຳ ຄືການກະທຳຂອງຕົນ ອັນເກີດຈາກຄວາມຄິດເຈົ້າຂອງເອງນັ້ນແຫຼະ. ເໝືອນຕົວເຮົາເອງທີ່ຜ່ານມາ, ຊີວິດເຮົາເອງທີ່ຜ່ານມາແລ້ວ ຄືຈົມຢູ່ໃນຄວາມມືດຈົນບໍ່ເຫັນເງົາ, ຈຶ່ງບໍ່ມີແນວມາທຽບ. ເງົາກໍຄືທຳເທົ່ານັ້ນແຫຼະ. ແລະ ແວ່ນສ່ອງທຳ ຄືຄວາມຈິງນັ້ນເອງ. ບໍ່ໄດ້ເອົາຄວາມຈິງຂອງໂລກ, ບໍ່ໄດ້ເອົາຄວາມຈິງຂອງທຸກສັບພະສິ່ງ, ບໍ່ໄດ້ເອົາຄວາມຈິງຂອງທຳມະຊາດເກີດແກ່ເຈັບຕາຍ, ທຳມະຊາດອະນິດຈັງທຸກຂັງອະນັດຕາ, ທຳມະຊາດມີພົບມີຈາກນັ້ນແຫຼະ, ທຳມະຊາດຫາຄວາມຈີລັງຢັ້ງຢືນບໍ່ໄດ້ນັ້ນແຫຼະ. ບໍ່ມີທຳມະຊາດອັນນີ້ເຂົ້າໄປປຽບທຽບ, ຈຶ່ງບອກວ່າຕົກຢູ່ໃນຄວາມມືດ, ມືດມິດຈົນບໍ່ເຫັນເງົາຕົວເອງນັ້ນແຫຼະ. ແວ່ນສ່ອງທຳກໍຄືຄວາມຈິງຂອງຊີວິດ, ສ່ອງຕົວເອງ, ເອົາປະສົບການຊີວິດຂອງຕົວເອງຕັ້ງແຕ່ເກີດມາດຽວນີ້ ໄຫຼມາເບິ່ງ. ເຮົາເຄີຍສະຫຼະຕົວເອງເພື່ອຜູ້ອື່ນໄດ້ຫຼືຍັງ? ເຮົາເຄີຍສ້າງສິ່ງຂອງໃດໆເພື່ອຜູ້ອື່ນໄດ້ຫຼືຍັງ? ເຮົາເຄີຍໃຫ້ທານ ຫຼື ຊ່ວຍເຫຼືອກັບຄົນອື່ນ, ສັດອື່ນ ໂດຍບໍ່ຫວັງສິ່ງຕອບແທນໄດ້ຫຼືຍັງ? ຊີວິດເຮົາມີຄຸນຄ່າຫຼືຍັງ? ນັ້ນແຫຼະ. ສ່ວນມາກບໍ່ເຫັນຄຸນຄ່າ, ມີແຕ່ເຫັນແກ່ຕົວ. ຈະຄິດວ່າເຈົ້າຂອງມີຄ່າມາກເດີ, ໄລ່ເບິ່ງດີໆເດີ. ແຕ່ເກີດມານີ້ ຖ້າວ່າໄປທຳທານ ກໍທານເພື່ອເຈົ້າຂອງນັ້ນແຫຼະ. ທານລະຫວັງ ຢ່າທານຢ່າງເປດ, ທານຢ່າງຜີ, ທານຢ່າງສັດນະລົກ, ທານຢ່າງເດຍລະສານ, ທານເພາະຢາກ, ຢາກລ່ຳ, ຢາກລວຍ, ຢາກມີຍົດຖາບັນດາສັກ, ຢາກໄດ້ອຳນາດ. ນີ້ ນັ້ນລະເອີ້ນ ຈຶ່ງບອກວ່າທານຢ່າງຜີຢ່າງເປດ, ທານເພາະຄວາມໂລບ, ບໍ່ແມ່ນທານອັນເປັນການໃຫ້ໂດຍບໍ່ຫວັງສິ່ງໃດຕອບແທນ. ນັ້ນລະຈຶ່ງບອກວ່າໄລ່ເບິ່ງເດີ ໂຕເຮົາຕັ້ງແຕ່ຊີວິດຜ່ານມານີ້ ເຄີຍທານລັກສະນະວ່າບໍ່ຫວັງສິ່ງໃດຕອບແທນເລີຍ ຫຼືຍັງ? ນັ້ນ ໄລ່ມາ. ແມ່ນຄົນທີ່ເຄີຍຄິດໄດ້ແລ້ວວ່າ ຕໍ່ໄປນີ້ຊິບໍ່ຫວັງສິ່ງໃດຕອບແທນ, ກະທຽບກັບສິ່ງທີ່ຕົວເອງເຄີຍທານມາ, ແຕ່ວ່າມັນບໍ່ແມ່ນທານະ, ທານັງ ມັນບໍ່ແມ່ນທານອັນນັ້ນ. ຮຽກວ່າທຳສິ່ງໜຶ່ງເພື່ອແລກອີກສິ່ງໜຶ່ງ. ລົງທຶນນ້ອຍ ຢາກໄດ້ຜົນມາກ, ຢາກໄດ້ກຳໄລຫຼາຍ, ຢາກໄດ້ກຳໄລເຍີະເກີນຜົນ ຫຼື ເກີນເຫດທີ່ຕົວເອງຢາກໄດ້. ນັ້ນແຫຼະ ເຖິງບອກວ່າຢູ່ໃນຄວາມມືດຈົນບໍ່ເຫັນເງົາ. ຕັ້ງໃຈໃໝ່ໄດ້ ນັ້ນແຫຼະ ປ່ຽນໃຈໃໝ່ໄດ້. ແມ້ມີຊີວິດຢູ່ພຽງວັນດຽວກໍມີຄຸນຄ່າໃນການທຳດີ. ຄົນທີ່ມີຊີວິດແມ່ນພຽງ 100 ປີກໍຊ່າງ, ຖ້າບໍ່ຮູ້ຈັກສິ່ງເຫຼົ່ານີ້ ຄືບໍ່ຈັກທຳ, ໄມ່ມີຄຸນຄ່າ ແລະ ໄມ່ມີຄວາມໝາຍອະໄລເລີຍ. ຕົກລົງເຂົ້າໄປສູ່ຄວາມມືດເໝືອນເດີມ. ມືດຄືຄວາມຫຼົງ, ມືດຄືອະວິຊຊາ, ປິດບັງຕາ, ປິດບັງປັນຍາ, ປິດບັງຄວາມເຫັນນັ້ນເອງ. ນັ້ນແຫຼະ ຈັ່ງວ່າ ພຽນພະຍາຍາມທີ່ຊິຟັງທຳ, ພຽນພະຍາຍາມທີ່ຊິປະຕິບັດທຳ, ພຽນພະຍາຍາມທີ່ຊິໃຫ້ທານ. ໄດ້ໂອກາດຍາມໃດ, ສົບໂອກາດໃດ ທຳເລີຍ. ເພາະວ່າການໃຫ້ທານບໍ່ແມ່ນແຕ່ວ່າເຮົາຊິມາໃຫ້ແຕ່ພະ, ໃຫ້ຄົນທຸກຄົນຍາກ, ຈາຈົກ, ບໍລິໂພກ, ຂໍທານກໍໄດ້, ໃຫ້ຄົນເດີນທາງໄກ, ຄົນເຖົ້າຄົນແກ່, ເດັກເລັກເດັກນ້ອຍ, ມີຂະໜົມນົມເນີຍ ຫຼື ເງິນ 5 ບາດ 10 ບາດໃຫ້ເຂົາ ຈັ່ງຊີ້. ຖ້າມີໂອກາດເຮັດໄດ້ທຸກໝ່ອງນະ, ເພາະບຸນເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ. ສ່ວນອານິສົງກໍຕ່າງກັນຢູ່. ອັນນີ້ພູດໂດຍເບື້ອງຕົ້ນ. ນັ້ນແຫຼະ ບໍ່ແມ່ນທານຕັ້ງແຕ່ຂອງຊັບສົມບັດຢ່າງອື່ນ ອັນເປັນເງິນທອງ ຫຼື ອາຫານ, ຢາລັກສາໂລກ, ເຄື່ອງຫຸ່ມທີ່ຢູ່ອາໄສ. ທານອີກອັນໜຶ່ງກໍຄືທານກຳລັງກາຍເຮົາກໍໄດ້. ບາງຄົນບໍ່ມີເງິນບໍ່ມີທອງນຳເຂົາຈັ່ງຊີ້, ບໍ່ມີປັດໄຈສີ່ ກໍໃຊ້ກຳລັງຕົວເອງແຫຼະ, ຊ່ວຍເຫຼືອສັງຄົມຕ່າງໆ, ວັດວາສາສະໜາ, ໂຮງຮ່ຳໂຮງຮຽນ ຫຼືແມ້ກະທັ່ງວ່າຊ່ວຍເຂັນລົດຂຶ້ນຈາກໂຄລນ ຈາກຕົມ ຈາກຄວາມລົມ ຫຼືຊ່ວຍເຂັນລົດທີ່ເຂົາບໍ່ຕິດ ຫຼືຊ່ວຍຫຼາຍໆຢ່າງໃນການພະຍຸງຄົນເຖົ້າຄົນແກ່ ຫຼືພາຄົນຂ້າມຖະໜົນຫົນທາງມື້ນີ້ກໍໄດ້, ພາເດັກນ້ອຍ ພາຜູ້ເຖົ້າທີ່ເຂົາເຈົ້າບໍ່ວ່ອງບໍ່ໄວມື້ນີ້ກໍໄດ້. ນີ້ທານກຳລັງກາຍ ນັ້ນແຫຼະ ເລີ່ມຕົ້ນໃໝ່. ຢູ່ໃນຄວາມມືດຈົນບໍ່ເຫັນເງົາ ເພາະວ່າບໍ່ມີທຳ, ບໍ່ຟັງຄຳສອນພະພຸດທະເຈົ້າ. ອີ້ນວ່າບໍ່ມີທຳກໍແມ່ນ. ນັ້ນແຫຼະ ຈຶ່ງບອກວ່າເຮົາຊິທຳລາຍຕໍ່ໄປ ຫຼືເຮົາຊິເລີ່ມຕົ້ນສ້າງ. ຊີວິດທີ່ຜ່ານມາມັນມີແຕ່ການທຳລາຍຕົວເອງເດ້ນັ້ນນະ. ຄິດເບິ່ງດີໆເດີ. ແຕ່ວ່າເສຍດາຍໂອກາດ ສັດທັງຫຼາຍທີ່ໄດ້ມີໂອກາດເກີດເປັນມະນຸດ. ມະນຸດນີ້ເປັນສິ່ງທີ່ສົມບູນແລ້ວ, ຝຶກໄດ້, ຫັດໄດ້, ສາມາດທຳຕົວເອງໃຫ້ພົ້ນອອກຈາກການວຽນວ່າຍຕາຍເກີດໄດ້. ວ່າເຮົາຄິດເບິ່ງດີເດີ, ເຮົາຢູ່ໃນທ່າມກາງພຸດທະສາສະໜາແທ້ໆ, ຢູ່ໃນທ່າມກາງຄຳສອນແທ້ໆ, ໂຕເຮົາເອງກໍຍັງບໍ່ທັນໄດ້ຮູ້ເລື່ອງຫຍັງ, ບໍ່ທັນໄດ້ມີທຳມາເປັນເຄື່ອງສ່ອງໃຈຕົວເອງ, ສ່ອງການກະທຳຕົວເອງ, ບໍ່ທັນໄດ້ມີແວ່ນສ່ອງທຳ ຫຼື ສ່ອງທາງໃນການເດີນຂອງຕົວເອງເລີຍ. ຂະໜາດຢູ່ໃນທ່າມກາງພຸດທະສາສະໜາ, ຄວາມຈະເລີນສູງສຸດຂອງພຸດທະສາສະໜາດຽວນີ້ຢູ່ປະເທດໄທ, ຊິເປັນຫຍັງ, ຊິໄປທຽບຫຍັງກັບຕ່າງປະເທດທີ່ບໍ່ມີພຸດທະສາສະໜາ? ມືດດຳ ຫາເງົາເຈົ້າຂອງບໍ່ໄດ້. ນັ້ນແຫຼະ ບໍ່ຕ້ອງໄປສະອອນເຂົາດອກ. ພວກນີ້ ພວກມາສູ່ທີ່ມືດ ແລ້ວກັບສູ່ທີ່ມືດເດ້ ພວກນີ້ ຈັກບໍ່ລະ? ເປັນຈັ່ງຊັ້ນ. ຂະໜາດພວກເຮົາແທ້ໆ ໄດ້ຍິນໄດ້ຟັງທຳຄຳສອນ ຍັງບໍ່ພຽນພະຍາຍາມ, ຍັງບໍ່ເຈາະຫາໂອກາດ, ຍັງປ່ອຍໃຈໄຫຼໄປກັບຕັນຫາອຸປາທານນະ. ຊິປະສາຫຍັງກັບພວກເຂົາບາດນີ້? ທັງເອທິໂອເປຍ, ທັງອີຣັກ, ທັງອີຣານ, ທັງຄູເວດ, ທັງສາລະພັດທີ່ບໍ່ມີພຸດທະສາສະໜານີ້ ແມ່ນມີຢູ່ຈິປິດຽວໜຶ່ງນີ້ ດຸດດັ່ງວ່າແຄ່ໄຟໃນກ້ານໄມ້ຂີດ. ສົມມຸດວ່າໄປມີຢູ່ໃນອາເມລິກາ ກໍແຄ່ໄຟໃນກ້ານໄມ້ຂີດທີ່ຂີດຈວດຂຶ້ນຊື່ໆນິດໜ້ອຍ ສ່ຳນັ້ນ. ຂະໜາດເຮົາຢູ່ທ່າມກາງແທ້ໆ ເບິ່ງຕົວເອງເດີ, ເຮົາທຽບເບິ່ງຕົວເອງນີ້ຢູ່ໃນທ່າມກາງທຳມະແທ້ໆ, ມີຜູ້ສະແດງ, ມີຜູ້ສັ່ງສອນ, ມີຜູ້ຊີ້, ມີຜູ້ ຮຽກວ່າກະທົບແລ້ວກະທົບອີກນີ້ ກໍຍັງພໍແຮງຢູ່. ຂະໜາບແລ້ວຂະໜາບອີກ ນັ້ນແຫຼະ ກໍຍັງພໍສ່ຳນີ້ ທຽບເບິ່ງ. ແລ້ວພວກອື່ນບາດນີ້ ຈະໄປສະອອນເຂົາດອກ, ອັນລ່ຳລວຍຊັບສິນເງິນທອງ, ເປັນເສດຖີບໍ່ນ້ຳມູກນ້ຳມັນ, ເປັນເສດຖີອີ່ຫຍັງກໍແລ້ວແຕ່ໃນກິດຈະການງານຕ່າງໆ ນັ້ນແຫຼະ. ພວກນີ້ເກີດມາໃນຄວາມມືດ ແລ້ວກໍຊິກັບສູ່ທີ່ມືດອີກເໝືອນເດີມ. ພວກຕະໂມຕະມະເດ້ ພວກນີ້ເກີດໃນທີ່ມືດ ແລ້ວກໍລົງສູ່ຄວາມມືດ. ພວກເຮົາຍັງວ່າເກີດມາຈາກທີ່ມືດ ຕະໂມຕະມະໂຈຕິປະລາຍະໂນ ມືດແລ້ວກໍໃຫ້ມັນແຈ້ງຕໍ່ໄປແດ່. ແສງສະຫວ່າງແຫ່ງທຳນັ້ນແຫຼະ ຊິເປັນໂຕສ່ອງທາງເຮົາເອງ. ຈັກເຊື່ອຫຼືໄມ່ເຊື່ອກໍຕາມ ແຕ່ວ່າຕ້ອງເປັນໄປຕາມກຳທີ່ຕົວເອງທຳແນ່ນອນ. ນັ້ນແຫຼະ ແຕ່ພວກບາງຄົນຫາຍາກຢູ່ດອກ ໂຊຕິ ໂຊຕິປະລາຍະໂນ ເກີດໃນທີ່ສະຫວ່າງ ແລ້ວກໍໄປໃນສູ່ທີ່ສະຫວ່າງເໝືອນເດີມ ແລະ ຫຼຸດພົ້ນໄປໄດ້ນັ້ນນະ ຫາຍາກນະ. ນັ້ນແຫຼະ ຈັ່ງວ່າແຕ່ລະຄົນ ພວກເຮົາເອົາຕົວເອງໄປທຽບເບິ່ງເດີ ທຽບເບິ່ງ ຄົນທີ່ເຂົ້າມາປະຕິບັດທຳແລ້ວ ສິ່ງທີ່ບໍ່ເຄີຍພົບ ເຄີຍພໍ້ ເຄີຍເຫັນ ເຄີຍຮູ້ສຶກອັດສະຈັນ ຫຼື ປາຕິຫານຕ່າງໆ ຈັ່ງຊີ້ ເໜືອທຳມະຊາດເທົ່ານັ້ນແຫຼະ ເໜືອສິ່ງທີ່ຕົວເອງເຄີຍເປັນ ຄຳວ່າປາຕິຫານກໍເລີຍບໍ່ໄດ້ວິເສດ. ຄືຈັ່ງເຮົາມາສວດມົນໄຫວ້ພະ ຂົນລຸກຂົນພອງ ສະຫຍອງເກົ້າ ປຶ້ມປີຕິເກີດຂຶ້ນ ນ້ຳຕາໄຫຼ ທັງຫາວທັງໄຫ້ ນີ້ມີເບິດ ນັ້ນແຫຼະ ຕັ້ງແຕ່ເບິດຊີວິດເຮົາບໍ່ເຄີຍພົບເຄີຍພໍ້ ຈົນໃກ້ຊິຕາຍແລ້ວ ບາງຄົນກໍຕາຍໄປເລີຍ ບໍ່ເຄີຍພໍ້ ຈັ່ງມາເຫັນນັ້ນແຫຼະ ທຽບເອົາຕົວະ ແຕ່ກີ້ເຮົາຢູ່ໃນຄວາມມືດ ຕໍ່ມາກໍມີທຳມາເປັນເຄື່ອງສ່ອງແວ່ນສ່ອງທຳຕົນເອງຕະ ສ່ອງຊີວິດເຈົ້າຂອງເອງ ສ່ອງທຳກໍຄື ສ່ອງຕົວເອງເບິ່ງ ທຽບເບິ່ງເອົາ ນັ້ນແຫຼະ ເຮົາຊິປ່ອຍໃຫ້ຊີວິດມືດມົນອົນທະການຕໍ່ໄປ ຫຼືເຮົາຊິເຫັນສັດໂລກທັງຫຼາຍ ເກີດເທົ່າໃດຕາຍເທົ່ານັ້ນ ແມ່ນມີຫຍັງກະຊ່າງເຖາະ ລ້ວນແລ້ວແຕ່ມີໄປແກ່ ມີໄປເຈັບ ມີໄປປວດ ມີໄປປ່ວຍ ແລະ ມີໄປຕາຍ ບໍ່ເຫຼືອແນ່ນອນ. ນັ້ນແຫຼະ ຄວນສະຫຼັດຄວາມເຫັນອອກ ສະຫຼັດສະຫຼະໃຫ້ເຫັນຕາມຄວາມເປັນຈິງ. ຄົນເຮົາຍຶດສິ່ງໃດຍ່ອມທຸກກັບສິ່ງນັ້ນ, ຍຶດລູກທຸກກັບລູກ, ຍຶດຜົວທຸກກັບຜົວ, ຍຶດສິ່ງຫຍັງກໍແລ້ວແຕ່ ທຸກກັບສິ່ງນັ້ນ. ຖ້າບໍ່ຍຶດ ຫາທຸກບໍ່ໄດ້ກໍແລ້ວກັນ. ວິທີຝຶກຫັດເພິ່ນກໍແນະນຳສັ່ງສອນຢູ່ຕະຫຼອດ. ນັ້ນຈັ່ງວ່າບໍ່ຕ້ອງໄປແຄໃຜຜູ້ອື່ນດອກ. ຄືເຮົາຊິມາທານ ຫຼືເຮົາຊິມາປະຕິບັດທຳກໍຊ່າງນະ, ລ້ວນແລ້ວແຕ່ເປັນຄວາມປ່ອຍຄວາມວາງຂອງໜັກອອກຈາກຕົນເອງ. ຢ່າໄປສົນຄຳຄົນ, ຂົາຊິເວົ້າແນວໃດມັນກໍເປັນເລື່ອງອາລົມເຂົາ. ໃຫ້ຄິດເບິ່ງ ຄືເຮົາເວົ້າ ເຄີຍເວົ້າໃຫ້ຄົນນັ້ນແຫຼະ. ທຽບເບິ່ງເດີ ເວລາເຮົາບໍ່ພໍໃຈຜູ້ໃດຜູ້ໜຶ່ງ ແມ້ນຊິບໍ່ເປັນເລື່ອງເສຍຫາຍອີ່ຫຍັງກໍຊ່າງດອກ ຄວາມຮູ້ສຶກເຮົານີ້ ໂອ້ຍ ມັນຄືຊິກິນເລືອດກິນເນື້ອເຂົາ ມັນຄືຄັກຄືຫຍັງນີ້ເດ້. ເວລາເວົ້າພື້ນຄົນ ຕື່ນທັນໃສ່ ທັນດົດໆໃສ່ເດ້ ມັນເຂົ້າໄປ ເມົາເຂົ້າໄປເດ້ ບໍ່ທຳມະດາເດ້. ຖ້າເຮົາເຄີຍເວົ້າໃຫ້ເຂົາແບບນັ້ນແບບນັ້ນ ທັງໆທີ່ເຂົາກໍບໍ່ໄດ້ມາເຮັດໃຫ້ເຮົາຄໍຂາດບາດຕາຍ ເຂົາກໍວ່າຢູ່ແຕ່ເຂົາດອກ ສ່ວນເຮົາກໍດຶງຕົວເອງອອກມາໂລດ ຢ່າໄປນຳຄຳຄົນມາໃສ່ໃຈ. ກໍຄຳພູດຂອງຄົນອື່ນຈະທຳອະໄລເຮົາໄມ່ໄດ້ເລີຍ ຫາກເຮົາຄວບຄຸມຄວາມຄິດຂອງເຮົາໄດ້. ເຂົ້າໃຈບໍ່ລະ? ເອົາ ພໍ.